ສະຫວັດດີຄັບພີ່ນ້ອງທຸກທ່ານທຸກຄົນເນາະພີ່ນ້ອງເນາະ. ໜ້າຈະຊິມາເລົ່າເຖິງການເປັນຄຣີເອເຕີ ເປັນຄຣີເອເຕີມືໃໝ່ຫຼືມືເກົ່າກະ ເຮົາກໍຍັງເປັນຄຣີເອເຕີຄືເກົ່າພີ່ນ້ອງເນາະ. ສຳລັບໜ້າຈະນີ້ ການເປັນຄຣີເອເຕີນີ້ ໜ້າຈະຖືວ່າເປັນໂຮງຮຽນສອນ ເປັນໂຮງຮຽນນານາຊາດພີ່ນ້ອງເນາະ. ການເປັນຄຣີເອເຕີນີ້ຄືເຮົາຢູ່ຫ້ອງຮຽນນານາຊາດພີ່ນ້ອງເນາະ. ແມ່ນບໍ່ຄັບ? ມີຄົນຕ່າງປະເທດ ມີຄົນຕ່າງພູມລຳເນົາ ຄືຢູ່ໃນຊ່ອງນີ້ຄັບ ມີຄົນຫຼາຍສັນຊາດ ບໍ່ວ່າຈະເປັນຝຣັ່ງ ຄົນໄທ ກຳປູເຈຍ ຂະເໝນ ຊຶ່ງລ້ວນໆແລ້ວ ເຮົາລ້ວນເຂົ້າມາຮຽນໂຮງຮຽນນານາຊາດ ຄືໂຮງຮຽນຄຣີເອເຕີເນາະ. ໜ້າຈະຖືວ່າເປັນໂຮງຮຽນອີກແຫ່ງໜຶ່ງ ທີ່ໄດ້ສອນເຮົາຫຼາຍໆເລື່ອງ ບໍ່ວ່າການຕັດຄລິບ ການໂຫຼດຄລິບ ຫຼືການສ້າງຄລິບ ຫຼືການເປັນຜູ້ກຳກັບ ຫຼືການເປັນຜູ້ດູແລກ້ອງ ຜູ້ແລກຳກັບ ຖືວ່າເຂົາ ຊ່ອງໂຮງຮຽນຄຣີເອເຕີນີ້ຈະສອນໃຫ້ເຮົາຫຼາຍຢ່າງເນາະ, ສອນໃຫ້ເຮົາກ້າເວົ້າ, ສອນໃຫ້ເຮົາກ້າພູດ, ສອນໃຫ້ເຮົາມີການກະທຳທີ່ເໝາະສົມ ແລະ ມີພຶດຕິກຳທີ່ເໝາະສົມ. ໜ້າຈະເລີຍຖືວ່າຄຣີເອເຕີນີ້ເປັນໂຮງຮຽນອີກແຫ່ງໜຶ່ງ ຖືວ່າເປັນໂຮງຮຽນນານາຊາດເລີຍກະວ່າໄດ້ພີ່ນ້ອງເນາະ. ເພາະວ່າຕັ້ງແຕ່ໜ້າຈະເປີດໝວດມືອາຊີບມານີ້ ໜ້າຈະກະໄດ້ໃຫ້ໄປສ້າງລາຍໄດ້ ແຕ່ວ່າກະບໍ່ທັນໄດ້ເງິນ ແຕ່ວ່າໃຜທີ່ຜ່ານ ຫຼືສອບຜ່ານແລ້ວ ກະຊິໄດ້ສ້າງລາຍໄດ້ໄດ້ພີ່ນ້ອງເນາະ, ໄດ້ຍອດຫຼຽນຍອດເຊັນວ່າໄປພີ່ນ້ອງເນາະ. ສຳລັບໃຜທີ່ຍັງສອບຕົກຢູ່ ຖືວ່າເຮົາຍັງຮຽນບໍ່ເຄັ່ງຄັດປານໃດ, ຕ້ອງມີການຕິວ ຄືການຕິວຄືສົ່ງຄລິບໄປປະກວດນີ້ແຫຼະຄັບ. ຕິວໃຫ້ຕົນເອງວ່າ ຕົນເອງຕ້ອງເຮັດຄລິບແນວໃດ, ຕ້ອງມີການບ້ານໄປຄິດວ່າຕ້ອງເຮັດຄອນເທັນແບບໃດ. ໜ້າຈະເລີຍປຽບເປີຍເລີຍວ່າ ສະເໝືອນເຮົາຮຽນຢູ່ໃນຫ້ອງຮຽນຄຣີເອເຕີ ໂຮງຮຽນຄຣີເອເຕີນານາຊາດ ເຫັນບໍ່? ນັ້ນລະຄັບ ທຸກສິ່ງທຸກຢ່າງມັນເໝືອນແບບເຮົາຮຽນຢູ່ໃນຫ້ອງຮຽນເພິ່ນເນາະ, ບໍ່ວ່າຈະເປັນສ້າງຄລິບກໍດີ ເຮົາກໍຕ້ອງຄິດຄອນເທັນ, ກັບມາຫ້ອງ ກັບມາບ້ານກໍຕ້ອງຄິດການບ້ານວ່າ ມື້ອື່ນຊິຖ່າຍຄລິບໃດ, ພຸ່ງນີ້ຊິຖ່າຍຄລິບໃດ, ເຮັດຄລິບແບບໃດ. ນີ້ຄັບ ເປັນການບ້ານເຮັດສະໝ່ຳສະເໝີ. ເຮັດການບ້ານແລ້ວກໍຕ້ອງສົ່ງອາຈານ ໂດຍທີ່ມີ AI ເປັນຜູ້ອາຈານ ເປັນຜູ້ຕວດຂໍ້ສອບ. ສອບຄືກັນພີ່ນ້ອງເນາະ, ໂຮງຮຽນນານາຊາດຄຣີເອເຕີນີ້ກໍຕ້ອງສອບຄືກັນ, ໃຜສອບຜ່ານກໍໄດ້ເງິນໄດ້ໃຊ້ກັນ. ເປັນຄຣີເອເຕີມືອາຊີບ. ຖ້າສຳລັບໃຜທີ່ສອບຕົກ ກະສະແດງວ່າບໍ່ທັນໄດ້ຕິວ ບໍ່ທັນໄດ້ສົ່ງງານອາຈານປານໃດ. ແລ້ວຖ້າໃຜຕິດແດງຕິດເຫຼືອງ ກະປຽບສະເໝືອນວ່າຕິດ ລ ຕິດ ມສ ໄປຊັ້ນນະ. ຖ້າເກີດຕິດ ມສ ກະໝົດສິດສອບ ກະສະແດງວ່າຈຳກັດສ້າງລາຍໄດ້ເນາະ. ຖ້າຕິດ ລ ກະສະແດງວ່າຕິດເຫຼືອງນະ. ພີ່ນ້ອງວ່າຄືຜົມບໍ່? ມັນກະຄ້າຍໆເຂົ້າໄປໃນຫ້ອງຮຽນພີ່ນ້ອງເນາະ. ໂຮງຮຽນຄຣີເອເຕີນານາຊາດນີ້ ໜ້າຈະຕັ້ງຊື່ໃຫ້ເດ້ພີ່ນ້ອງເນາະ, ໂຮງຮຽນຄຣີເອເຕີນານາຊາດ. ເພາະວ່າທຸກຄົນທີ່ເຂົ້າມາເຮັດຄລິບນີ້ ກະລ້ວນແລ້ວເປັນຄົນທີ່ໃໝ່ໆ ຄົນໃໝ່ທັງໝົດເລີຍພີ່ນ້ອງເນາະ. ກວ່າໄດ້ເກັ່ງໄດ້ກໍຕ້ອງຮຽນຮູ້ ຮຽນຮູ້ ຮຽນຮູ້ ເກັບປະສົບການ ແມ່ນບໍ່ພີ່ນ້ອງ? ເພາະສະນັ້ນແລ້ວ ໜ້າຈະປຽບສະເໝືອນຫ້ອງຮຽນຄຣີເອເຕີນານາຊາດນີ້ ຄືຈັ່ງແບບເຮົາຮຽນໜັງສືເລີຍພີ່ນ້ອງເນາະ. ຖ້າໃຜຮຽນໄດ້ ສອບໄດ້ ກະໄດ້ຮັບສ້າງລາຍໄດ້ໄປ ຜ່ານກົດຜ່ານເກນໄປ. ແລ້ວໃນຫ້ອງຮຽນຄຣີເອເຕີນີ້ກໍຕ້ອງມີກົດຄອຍຄວບຄຸມນັກຮຽນ, ຢ່າໃຫ້ນັກຮຽນແຕກແຖວ, ຢ່າໃຫ້ນັກຮຽນເຮັດສິ່ງທີ່ບໍ່ດີ. ບໍ່ວ່າໂພສໃນສິ່ງບໍ່ດີ ຄູກໍຈັບຕີກົ້ນ, ຄູກໍຈັບຕິດໃບແດງໃບເຫຼືອງ, ໝົດສິດສອບໄປ. ນີ້ຄັບ ລ້ວນແລ້ວນັກຮຽນທຸກຄົນທີ່ເຂົ້າມາຮຽນໂຮງຮຽນຄຣີເອເຕີນານາຊາດນີ້ ກໍຖືວ່າເປັນນັກຮຽນໃໝ່ທັງໝົດ. ໃຜທີ່ສອບຜ່ານ ໃຜທີ່ສອບໄດ້ແລ້ວກໍຈົບໄປ, ຈົບແລ້ວກໍຕ້ອງສົ່ງງານອາຈານຄືເກົ່າພີ່ນ້ອງເນາະ, ເພື່ອທີ່ໃຫ້ອາຈານໄດ້ຮັບຮູ້ວ່າເຮົາ ເປັນຈັ່ງໃດແດ່ ຕິດ ມສ ຕິດເຫຼືອງຕິດແດງຫຍັງແດ່ ນີ້ແຫຼະຄັບ ການເປັນຄຣີເອເຕີເຮົາຕ້ອງມີການຮຽນຮູ້ເພີ່ມເຕີມ ການສຶກສາເພີ່ມເຕີມ ບໍ່ວ່າຈະເປັນກົດຂອງຊຸມຊົນ ບໍ່ວ່າຈະເປັນກົດໝາຍຂອງເດັກ ແລະ ເຍົາວະຊົນກະຊ່າງ ຫຼືວ່າເປັນກົດຕ່າງໆທີ່ທາງໂຮງຮຽນເຮົານີ້ໄດ້ຕັ້ງກົດເກນມາໃໝ່ ເພື່ອຮອງຮັບນັກຮຽນທີ່ຫຼາຍຂຶ້ນ ເຍອະຂຶ້ນແນ່ນອນຢູ່ເນາະ. ເພາະສະນັ້ນແລ້ວ ສິ່ງທີ່ໂຮງຮຽນເຂົາຕັ້ງກົດຕັ້ງເກນຂຶ້ນມາເລື້ອຍໆ ກໍສະແດງວ່ານັກຮຽນມີເພີ່ມມາກຂຶ້ນ ເຍອະຂຶ້ນແນ່ນອນ ຈາກ 10 ຈາກ 100 ຈາກພັນ ຈາກໝື່ນ ກໍເປັນຫຼາຍໆລ້ານ. ສະນັ້ນແລ້ວ ໂຮງຮຽນຄຣີເອເຕີນານາຊາດນີ້ ເຂົາຕັ້ງກົດເກນຂຶ້ນມາ ເພາະວ່າຄວບຄຸມນັກຮຽນທຸກຄົນໃຫ້ຢູ່ໃນຮູບ ໃນຮ່ອງ ໃນຮອຍ ບໍ່ໃຫ້ແຕກແຖວ ພີ່ນ້ອງເນາະ. ສະນັ້ນແລ້ວ ນາຈາກໍເລີຍປຽບສະເໝືອນວ່າຢູ່ໃນຫ້ອງຮຽນຄຣີເອເຕີນານາຊາດ ທຸກຄົນກໍຄືນັກຮຽນໝົດ ໂດຍທີ່ມີອາຈານ. ອາຈານນີ້ກໍຄືເປັນຄົນທີ່ຈົບໄປກໍແມ່ນ ຫຼືວ່າຄົນທີ່ເກັ່ງແລ້ວກໍແມ່ນ ຖືວ່າອາຈານກໍຕ້ອງກັບມາສອນນ້ອງໆຄືນ. ອາຈານທີ່ຄົນໃດທີ່ມັນເກັ່ງແລ້ວ ກໍຕ້ອງກັບມາສອນນ້ອງໆທີ່ວ່າເປັນຄຣີເອເຕີໃໝ່ໆ ແມ່ນບໍ່ພີ່ນ້ອງເນາະ? ນັ້ນແຫຼະຄັບ ສິ່ງທີ່ເກີດຂຶ້ນ ໂຮງຮຽນຄຣີເອເຕີນານາຊາດນີ້ກໍຖືວ່າເປັນສິ່ງທີ່ດີ ສອນໃຫ້ຄົນກ້າສະແດງອອກ ສອນໃຫ້ຄົນກ້າເວົ້າ ກ້າພູດ ກ້າຈາ ກ້າເຮັດແບບບ້າໆບໍໆ. ມັນບໍ່ມີໂຮງຮຽນໃດສອນແບບນີ້ພີ່ນ້ອງ ມີແຕ່ໂຮງຮຽນຄຣີເອເຕີນານາຊາດເທົ່ານັ້ນ ສະຄູລ ຄຣີເອເຕີນານາຊາດສະຄູລ ພີ່ນ້ອງ. ນີ້ແຫຼະຄັບ ຫຼາຍທ່ານຫຼາຍຄົນກໍຈົບໄປ ຈົບໄປມີການມີງານທຳ ຄືຜ່ານກົດຜ່ານເກນ ແລ້ວກໍໄດ້ເງິນໄດ້ທອງໃຊ້ແລ້ວ ຄືມີງານທຳ. ສຳລັບອາຈານນີ້ກໍຮຽນຢູ່ ແຕ່ວ່າຫາກບໍ່ທັນຈົບ ກໍສອບຕິດ ມສ ແດ່ ຕິດ ລ ແດ່ພີ່ນ້ອງ ກະໄດ້ແດ່ບໍ່ໄດ້ແດ່ ຍອດເຊັນເນາະ ຍອດຫຼຽນເນາະ ກະທຳມະດາຄັບ ເພາະວ່າເຮົາເປັນນັກຮຽນໃໝ່. ຖ້າໃຜນັກຮຽນເກົ່າກໍຂໍໃນຄຳແນະນຳແດ່ເດີ ທ່ານອາຈານທັງຫຼາຍ. ສຳລັບມື້ນີ້ນາຈາກໍມາເລົ່າເຖິງການປຽບສະເໝືອນໂຮງຮຽນຄຣີເອເຕີນານາຊາດຄັບພີ່ນ້ອງ. ຫຼາຍທ່ານຫຼາຍຄົນກໍເປັນລູກສິດລູກຫາຈາກຄຣີເອເຕີນານາຊາດໄປແລ້ວ ກໍມາຝຶກສອນ ມາຝຶກຮຽນໄດ້ຈາກຄຣີເອເຕີນານາຊາດສະຄູລພີ່ນ້ອງ. ສຳລັບມື້ນີ້ນາຈາກໍມາເວົ້າໄປເລື້ອຍເປື່ອຍ ປຽບສະເໝືອນໃຫ້ຟັງ ໃຫ້ເຫັນຮູບເຫັນລອຍ. ສຳລັບມື້ນີ້ນາຈາບາຍບາຍກ່ອນ. ໂຮງຮຽນຄຣີເອເຕີນານາຊາດສະຄູລ ສອນໃຫ້ຄົນກ້າສະແດງອອກ ກ້າທຳ ກ້າສະແດງອອກ ຊົວ ໃຄສຳເລັດແລ້ວ ໄດ້ຍອດຫຼຽນລາຍເຊັນແນ່ນອນ. ສຳລັບວັນນີ້ນາຈາໄຊລົງ ບາຍບາຍ ສະຫວັດດີຄັບ.